ܐܢܐ ܠܐ ܒܥܝܢ ܗܡܙܡܢ ܪܒܐ، ܒܣ ܒܥܝܢ ܐܚܬܘܟܘܢ ܡܫܪܟܘܬܐ ܡܢܢ ܒܚܕܟܡܐ ܒܘܩܪ̈ܐ ܒܩܪܢ، ܩܕ ܝܕܥܚ ܟܡܐ ܝܠܗ ܐܢܢܩܝܬܐ ܕܢܦܠܚ ܒܬܪ ܡܪܕܘܬܐ، ܟܡܐ ܝܠܗ ܐܢܢܩܝܬܐ ܩܕ ܬܚܡܢܚ ܪܢܝܐ ܟܡܐ ܝܢܐ، ܟܡܐ ܝܘܚ ܣܢܝܩܐ ܐܠܗ ܓܘ ܚܝܢ ܗܕܝܐ، لأن ܐܚܢܝ ܫܡܥܚ، ܝܥܢܝ، ܒܫܡܬܐ ܪܒܐ ܝܡܪܝ، ܕܐܟܝ ܚܕ ܓܗܐ ܩܪܐ ܗܘܐ ܠܝ ܚܕ ܚܒܪܐ ܓܘ ܚܕ ܡܢ ܣܦܪܝܘܡܐ ܕܚܕܟܡܐ ܓܒ̈ܐ ܕܝܢ، ܐܡܝܪܗ ܐܗܘܠܬܐ ܕܐܘܡܬܐ، ܒܥܪܒܝ ܒܐܡܪܢ ܩܐܠܘܟܘܢ، ܐܡܝܪܗ حالة الأمة معقدة ومشوهة. ܩܡܘ ܡܛܝ ܐܚܢܝ ܠܐܝܐ، ܝܥܢܝ ܠܐܘܐ ܕܪܓܐ، ܝܥܢܝ ܡܨܢ ܐܡܪܢ ܕܘܟ ܢܦܝܠܐ ܪܒܐ ܠܥܒܪܐ، ܘܟܕ ܐܚܢܝ 6000 ܫܢ̈ܐ ܫܡܢ ܦܝܫܐ ܝܗܘܐ ܚܘܡܝܐ، ܘܝܚܩܪܚ، ܘܐܝܬܠܢ ܫܘܗܪܐ ܗܡܫܐ، والله ܒܐܒܗ̈ܬܢ، ܘܐܝܬܠܢ ܫܘܗܪܐ ܒܬܫܥܝܬܐ ܕܝܢ، ܘܐܝܬܠܢ ܫܘܗܪܐ ܒܡܪܕܘܬܐ ܕܝܢ، لأن ܐܚܢܝ ܫܒܝܩܚ ܟܐܦܐ ܕܗܡܙܡܝ ܒܝܢ ܐܚܢܝ ܐܝܬ ܗܘܐ ܠܢ ܬܫܥܝܬܐ، ܐܝܬ ܗܘܐ ܠܢ ܡܪܕܘܬܐ، ܗܡܫܐ ܓܘ ܐܬܪܐ ܐܬܝܐ ܝܢܐ، ܒܬܪ 2003، ܢܘܟܪ̈ܝܐ، ܥܒܝܪܐ ܓܘ ܐܬܪܐ ܗܘܡܙܡܐ ܝܠܗ ܡܢܢ، ܡܢܝܗܝ ܐܡܘܬ̈ܐ ܐܚܪ̈ܢܐ ܡܐܟ ܩܘܪܕܝܐ ܝܢ ܥܪܒܝܐ ܝܢ ܕܣܢܝܐ، ܘبالذات ܩܘܪܕܝܐ ܘܕܣܢܝܐ ܐܡܝܪܐ ܝܢܐ ܐܚܢܝ ܝܘܚ ܐܢ ܐܝ ܐܘܡܬܐ ܒܘܫ ܥܬܝܩܬܐ، ܐܚܢܝ ܝܘܚ ܥܝܪܩܢܝܐ، ܐܢ أصلاء ܘسومريين ܐܚܢܝ ܝܘܚ ܘفلان ܐܚܢܝ ܝܘܚ ܐܚܢܝ ܝܘܚ. ܒܣ ܐܚܢܝ ܚܕ ܒܘܩܪܐ ܥܕܢܐ ܐܬܝ ܬܦܩܝ ܗܘܐ ܒܝܢ، ܠܐ ܗܡܙܡ ܗܘܐ ܚܕ، ܒܣ ܡܚܙܝܚ ܗܘܐ ܠܗܘܢ ܚܕܟܡܐ ܕܘܟܢ̈ܐ ܐܝܬܠܢ ܩܘܪܒܐ ܕܘܟܬܐ ܕܝܢ، ܐܢܝ ܚܝܢ ܓܘ ܚܕ ܡܬܐ ܕܝܣܦܢܐ، ܡܚܙܢ ܠܗܘܢ ܟܐܦ̈ܐ، ܐܢ ܟܐܦ̈ܐ ܓܘܘܒܝ ܩܐ ܕܐܢ ܐܢܫ̈ܐ، ܡܕܥܝ ܠܗܘܢ ܒܐܢ ܐܚܢܝ ܝܘܚ ܐܢ ܐܢܫ̈ܐ أصلاء ܕܗܘ ܐܬܪܐ، ܘܐܚܢܝ ܚܕ ܐܘܡܬܐ ܕܝܘܚ ܗܘܐ ܡܢܬܝܢ̈ܐ ܩܕܡܬܐ، ولو ܗܕܝܐ مع الأسف ܠܐ ܝܘܚ ܡܐܟ ܕܐܟܝ ܕܝܘܚ ܗܘܐ، ܝܥܢܝ ܐܢܐ ܡܛܝܢ ܚܕܟܡܐ ܫܢ̈ܐ، ܪܝܫܢ ܘܚܝܢ ܒܐܢ ܐܚܢܝ ܗܡܫܐ ܐܘܡܬܐ ܕܝܢ، ܒܢܘܢ̈ܐ ܕܐܘܡܬܐ ܕܝܢ، ܕܐܟܝ ܕܐܡܪܝ ܒܥܪܒܝ مؤثرين ܗܘܐ ܓܘ مجتمع. ܗܡܫܐ ܝܠܝܦܐ ܝܢܐ ܕܝܢܐ ܚܒܝܛܐ ܡܢܢ ܘܚܝܐ ܡܢܢ، ܕܐܟܝ ܕܝܢ ܗܘܐ ܐܢܐ ܚܝܐ ܓܘ ܟܪܟܘܟ ܕܘܟܢ̈ܐ ܐܚܪ̈ܢܐ، ܚܙܚ ܡܠܬ̈ܐ ܐܚܪ̈ܢܐ ܕܝܗܘܐ ܩܘܪܕܝܐ ܝܢ ܥܪܒܝܐ، ܫܩܠܝ ܗܘܐ ܠܫܢܢ، ܫܩܠܝ ܗܘܐ ܡܪܕܘܬܐ ܕܝܢ، ܫܩܠܝ ܗܘܐ ܝܘܠܦܢܐ ܡܢܢ. ܩܡܘ؟ لأن ܐܚܢܝ ܝܘܚ ܗܘܐ ܡܢܬܝܢ̈ܐ ܒܝܘܠܦܢܐ ܘܡܪܕܘܬܐ. ܗܕܝܐ ܐܚܢܝ مع الأسف، ܥܡ ܫܡܬܢ ܗܘܝܚ ܪܒܐ ܠܒܬܪܐ، ܡܪܕܘܬܐ ܘܝܘܠܦܢܐ، ܦܝܫܠܢ ܐܚܢܝ متأثرين ܕܘܟ ܫܩܠܐ ܥܕܬܐ ܕܐܚܪ̈ܢܐ. ܕܐܟܝ ܕܚܙܝܐ ܐܢܐ ܠܐ ܝܕܥܢ، ܐܚܬܘܟܘܢ ܡܨܝܬܘܢ ܚܟܡܝܬܘܢ، ܐܢ ܕܐܝܬܠܢ ܓܘ ܐܬܪܐ ܗܕܝܐ ܕܘܢܐ ܛܠܩܐ، ܩܡܘ؟ لأن ܒܪܫܐ ܝܢܐ ܐܢ ܐܢܫ̈ܐ ܐܚܪ̈ܢܐ ܒܘܫ ܡܘܪܕܢܐ ܝܢܐ ܡܢܗ ܘܦܝܫܐ ܝܢܐ ܐܢܝ متأثرين ܒܝܗ. ܘܐܢ ܕܝܢܐ ܐܟܐ ܡܘܓܕܪ ܒܪܫܐ ܝܢܐ ܐܢ ܐܡܘܬ̈ܐ ܕܝܢܐ ܐܟܐ ܐܝܬܠܗܘܢ ثقافة ܒܘܫ ܪܡܬܐ ܡܢܗ، ܡܢ ܗܕܟ ܕܘܢܐ ܐܬܘܪܐ. فܐ ܐܚܢܝ ܟܫܘܬܐܣܐ ܗܘܝܚ ܘܥܒܝܪܢ ܐܢܐ، ܠܐ ܒܣ ܐܢܐ ܘܪܒܐ ܐܚܘܢܘ̈ܬܝ ܡܢܝ ܥܒܝܪܚ ܓܘ ܕܐܘܐ ܫܘܬܐܣܐ ܩܐ ܦܪܣܬܐ ܕܡܪܕܘܬܐ ܒܝܢ ܒܢܘܢ̈ܐ ܕܐܘܡܬܐ ܕܝܢ، ܩܕ ܕܥܪܚ ܗܘܚ مؤثرين ܠܐ متأثرين، ܕܐܟܝ ܕܐܡܪܝ، ܦܚܠܬܐ ܐܢܐ ܒܗܡܙܡܢ ܥܪܒܝ، ܥܪܒܝ ܕܝܝ ܒܘܫ ܩܘܝܬܐ ܝܠܗ. ܘܡܢܕܝ ܕܬܪܝ ܩܕ ܚܡܚ ܗܘ ܬܫܥܝܬܐ، ܬܫܥܝܬܐ ܕܐܘܡܬܐ ܕܝܢ ܕܗܘܚ ܐܝܬܠܢ ܫܘܗܪܐ ܘܐܝܬܠܢ ܚܩܪܐ ܒܝܗ ܗܡܫܐ. ܦܚܫܒܬܝ ܝܘܠܦܢܢ ܘܡܪܕܘܬܢ ܗܘ ܒܚܡܐ ܫܡܐ ܕܐܘܡܬܐ ܕܝܢ. ܐܢ ܠܐ ܗܘܐ ܠܢ ܡܪܕܘܬܐ ܘܝܘܠܦܢܐ، ܚܫܒܢ ܐܚܢܝ ܥܡ ܛܠܩܬܐ ܝܘܚ. ܘܚܫܒܢ ܡܢܕܝ ܕܬܪܝ ܘܠܝܬܐ ܕܝܢ ܩܐ ܐܒܗ̈ܬܢ ܕܝܢܐ ܕܒܝܚܐ، ܕܐܡܪܚ ܐܚܢܝ ܗܡܫܐ ܘܚܩܪܚ ܕܒܝܚܐ ܝܢܐ ܕܡܗ ܘܕܒܝܚܐ ܝܢܐ ܓܢܗ ܘܝܗܒܐ ܝܢܐ ܪܒܐ، ܝܥܢܝ ܡܘ ܝܐܡܪܝ ܠܗ ثمن، ܙܠܡ ܒܠܝ، المهم ܝܥܢܝ ܝܗܒܐ ܝܢܐ ܛܝܡܐ ܪܒܐ ܡܚܝܐ ܩܐ ܚܡܝܬܐ ܕܐܘܐ ܫܡܐ، ܩܐ ܚܡܝܬܐ ܕܝܘܬܪܢܐ ܕܐܒܗ̈ܬܐ. ܘܐܚܢܝ ܒܐܬܝܐ ܝܘܚ، ܝܥܢܝ ܡܨܢ ܐܡܪܢ، ܠܐ ܬܚܡܢܬܐ، لا مبالاة، ܕܘܟ ܟܠ ܐܢ ܡܢܕܝܢ̈ܐ ܘܐܢ ܕܒܚܝܬ̈ܐ ܕܝܢܐ ܕܒܝܚܐ ܐܒܗ̈ܬܢ ܕܘܟ ܡܢܫܘܝܐ ܘܠܐ ܝܘܚ ܒܬܟܪܐ، ܠܐ ܐܙܠܚ ܪܒܐ ܪܚܩܐ ܡܢ ܐܚܘܢܘ̈ܬܢ ܕܝܢܐ ܕܒܝܚܐ ܕܡܗ، ܩܕ ܗܘܐ ܠܗ ܚܕ ܫܘܦܐ ܓܘ مجتمعات ܕܚܝܐ ܓܘܗ. ܐܚܢܢ ܠܐ ܝܘܚ ܬܚܡܘܢܐ ܒܐܢܝ ܡܢܕܝܢ̈ܐ ܟܠܗ، ܡܢ ܗܕܟ ܐܕܝܐ ܦܝܫܚ ܪܒܐ ܠܒܬܪܐ، لأن ܠܐ ܝܘܚ ܕܒܩܐ ܝܘܠܦܢܐ ܒܐܝܕܢ، ܠܐ ܓܘ ܡܕܪ̈ܫܝܬܐ، ܠܐ ܝܘܚ ܡܩܡܬܐ، ܗܕܝܐ ܐܬܚ ܚܙܚ ܥܒܕܚ مقارنة ܒܝܠܢ ܒܝܠ ܕܐܢܝ ܐܡܘܬ̈ܐ ܐܚܪ̈ܢܐ ܕܝܘܚ ܒܚܝܐ ܡܢܗ، ܚܙܚ ܐܢܝ ܒܘܫ ܡܢܬܝܐ ܝܢܐ ܡܢܢ. ܦܚܫܒܬܝ ܘܠܝܬܐ ܕܝܢ ܓܘ ܓܘܫܡܐ ܣܦܪ̈ܐ ܐܬܘܪ̈ܝܐ ܕܝܘܚ ܓܘ ܐܬܪܐ، ܗܡܫܐ ܥܒܝܕܚ ܙܘܩܝܐ ܕܐܟܝ ܕܐܡܝܪܗ ܪܒܝܬܐ، ܫܒܝܩܚ ܝܠܘܕ̈ܐ ܒܢܬ̈ܐ ܕܝܢ ܚܠܛܝ ܒܐܘܚܕܠܐ، ܘܡܘܕܝܚ ܩܐܠܗ، ܝܥܢܝ ܠܐ ܚܕ طريق مباشرة، لكن ܕܐܟܝ ܕܐܡܪܝ، ܒܚܕܐ ܐܘܪܚܐ ܐܚܪܬܐ، ܒܐܢ ܝܘܠܦܢܐ ܣܢܝܩܚ ܐܠܗ ܪܒܐ. ܒܝܘܠܦܢܐ ܘܡܪܕܘܬܐ، ܐܘܢ ܡܓܘܓ ܠܢ ܠܩܕܡܐ ܒܚܡܐ ܫܡܢ ܘܡܪܡ ܠܢ، ܝܥܢܝ ܢܩܠܐ ܩܕܡܝܬܐ ܒܚܡܐ ܫܡܢ ܟܐܘܡܬܐ، ܘܕܬܪܝ ܡܪܡ ܠܢ ܒܝܢ ܐܢܫ̈ܐ ܕܝܘܚ ܒܚܝܐ ܓܘܗ. ܚܫܒܬܝ ܐܚܢܝ ܚܕܘܬܢ ܐܝܡܢ ܗܘܝܐ، ܥܕܢܐ ܕܗܘܐ ܠܢ ܚܕ ܫܘܦܐ. ܓܘ ܕܗܘ مجتمع ܚܝܚ ܓܘܗ. ܒܣ ܗܝ ܥܕܢܐ ܕܗܘܚ مهمشين ܓܘ ܕܗܘ مجتمع، ܘܠܐ ܗܘܚ ܚܕܟܡܐ ܐܢܫ̈ܐ ܪ̈ܡܐ ܘܗܘܚ ܚܕ ܡܟܢܐ، ܚܕ ܡܢܕܝ ܪܒܐ ܡܫܡܢܐ ܝܠܗ، ܡܢܕܝ ܕܬܪܝ ܒܬ ܗܘܐ ܚܕ نوع من الإحباط، ܗܡ ܪܒܐ ܠܐ ܗܘܚ ܚܕܝܐ ܒܚܝܢ. ܘܕܐܟܝ ܕܝܕܥܢ ܐܢܐ، ܢܝܫܐ ܕܟܠܢ ܐܚܢܝ، ܘܟܠ ܒܪܢܫܐ ܠܐ ܒܣ ܐܚܢܢ، ܢܝܫܢ ܗܘܚ ܚܕܝܐ ܓܘ ܕܐܢܝ ܚܝ̈ܐ ܕܝܘܚ ܒܚܝܐ، ܐܝܟܐ ܕܗܘܚ. ܦܐܢ ܡܓܕ ܐܚܢܝ ܒܥܝܚ ܚܡܚ ܝܘܬܪܢܐ ܕܝܢ، ܘܚܡܚ ܫܡܐ ܕܐܒܗ̈ܬܢ، ܣܢܝܩܐ ܝܘܚ ܦܪܣܬܐ ܕܡܪܕܘܬܐ ܘܕܝܘܠܦܢܐ ܒܝܠ ܒܢܘܢ̈ܢ ܒܢܬ̈ܢ. ܘܚܫܒܬܝ ܐܚܢܝ ܣܢܝܩܐ ܝܘܚ ܪܒܐ ܠܐܢܝ ܫܘܬܐܣ̈ܐ، ܫܘܬܐܣ̈ܐ ܕܝܢ، لأن ܐܝܬ ܚܕ ܐܘܪܚܐ ܐܚܪܬܐ، ܗܡܙܡܚ ܒܘܬ ܗܩܘܝܬܢ، ܐܚܢܝ ܙܠܝܡܐ ܝܘܚ، ܐܚܢܝ ܠܝܬ ܠܢ ܗܩܘܝܬܢ. ܐܢ ܩܡ ܬܪܐ ܐܟܐ، طبعا ܐܟܐ ܐܝܬ ܗܩܘܝܬܐ، ܒܣ ܚܫܒܬܝ ܗܩܘܝܬܢ ܐܟܐ ܠܐ ܝܢܐ ܡܛܝܐ ܠܗܘ ܕܪܓܐ ܕܐܚܢܝ ܕܗܘܚ ܪܙܝ ܡܢܗ. لكن ܐܚܢܝ ܒܥܝܚ ܝܕܥܚ ܗܩܘܝܬܢ ܡܘܢܐ، ܘܕܐܟܝ ܫܩܠܚ ܠܗ، ܓܪܓ ܡܠܦܚ ܝܠܘܢ̈ܢ ܘܒܢܬ̈ܢ، ܝܥܢܝ ܡܠܦܚ ܓܢܢ ܕܐܟܝ ܫܩܠܚ ܗܩܘܝܬܐ. ܕܐܟܝ ܕܐܡܪܝ ܒعربي، الحقوق تؤخذ ولا تعطى. ܐܚܢܝ ܠܐ ܣܦܪܚ ܐܚܢܢ ܓܘܚ ܡܢ ܕܝܗܒܠ ܗܩܘܝܬܢ، ܠܐ، ܓܪܓ ܐܚܢܢ ܝܕܥܚ ܐܘܪܚܐ ܕܝܢ، ܕܐܟܝ ܐܙܠܚ ܡܛܚ ܗܩܘܝܬܢ ܫܩܠܚ ܠܗ. ܪܒܐ ܬܦܝܩܐ ܝܢܐ ܒܝܢ ܓܘ ܐܬܪܐ، ܐܢܝ ܢܘܟܪ̈ܝܐ، ܝܥܢܝ منظمات ܦܪ̈ܝܫܐ ܦܪ̈ܝܫܐ، ܝܐܬܝ ܝܐܡܪܚ ܬܘ ܗܡܙܡ ܒܘܬ ܐܘܡܬܢ، ܡܘܕ ܐܘܡܬܐ؟ ܠܐ ܦܪܡܝ ܐܚܢܝ ܡܘܕ ܐܘܡܬܐ ܝܘܚ. ܓܪܓ ܐܚܢܝ ܗܘܚ ܟܫܝܪ̈ܐ ܘܗܘܐ ܠܢ جرأة ܕܐܡܪܚ ܐܚܢܝ ܐܘܡܬܐ ܕܝܢ ܐܝܐ ܝܠܗ. لأن ܐܘܡܬܐ ܕܝܢ ܐܝ فرض وجود ܕܝܢ ܐܝܟܐ ܕܗܘܚ، ܐܝܐ ܚܕ. ܕܬܪܝ، ܓܪܓ ܝܕܥܚ ܕܐܟܝ ܡܡܛܝܚ ܩܠܢ ܫܩܠܚ ܗܩܘܝܬܢ. ܠܐ ܝܕܥܚ ܡܡܛܝܚ ܩܠܢ، ܗܝܟ حق ܠܐ ܗܘܐ ܠܢ، ܠܐ ܐܟܐ ܘܠܐ ܕܘܟܬܐ ܐܚܪܬܐ. ܒܣ ܒܘܬ ܐܘܪܚܐ ܒܫܩܠܚ ܗܩܘܝܬܢ، طبعا ܡܪܕܘܬܐ ܕܝܢ، ܒܝܘܠܦܢܐ ܕܝܢ. لأن ܗܘ ܝܘܠܦܢܐ، ܗܘ ܡܢܗܪܢ، ܡܚܙܢ ܐܝ ܐܘܪܚܐ ܕܘܙ ܩܕ ܡܛܚ ܢܝܫܢ ܘܗܩܘܝܬܢ ܐܝܟܐ ܕܗܘܚ. ܘܠܐ ܒܥܝܢ ܡܪܝܚܢ ܪܒܐ، ܘܐܢ ܐܝܬܠܘܟܘܢ ܒܘܩܪܐ ܡܨܝܬܘܢ ܒܩܪܝܬܘܢ، ܗܘܝܬܘܢ ܒܣܝܡܐ ܪܒܐ. ܝܘܣܦ ܘܐܚܘܢ ܪܒܝ ܒܢܝܡܝܢ ܐܦܪܝܡ، ܡܨܝܬܘܢ ܒܩܪܝܬܘܢ ܓܘ ܓܓܠܐ ܕܡܠܘܐܐ، موضوع ܕܗܡܙܡ ܠܗ ܒܘܬ ܕܝܗ. ܐܢ ܐܝܬ ܒܘܩܪܐ ܓܘ ܬܚܡܢܝܬܘܟܘܢ ܝܢ ܚܕܟܡܐ ܬܚܡܢܝܬ̈ܐ ܡܨܝܬܘܢ ܡܡܛܝܬܘܢ ܠܗ ܩܕ ܕܪܫܚ ܠܗ. ܦܚ ܫܡܫܐ. ܒܘܩܪܐ ܩܐ ܡܢܝ ܝܠܗ ܙܒܢ ܠܗ؟ ܩܐ ܪܒܝ ܒܢܝܡܝܢ. ܣܒܒ ܩܕܡܝܐ ܐܝܬܠܢ ܚܕ ܐܝܩܪܐ ܪܒܐ ܓܘܪܐ ܕܬܦܩܬܐ ܓܘܘܟܘܢ. ܗܘܝܬܘܢ ܒܣܝܡܐ ܪܒܐ. ܪܒܝ ܒܢܝܡܝܢ، ܨܘܬ ܠܘܟ ܐܠ ܐܘܡܬܐ ܘܐܠ ܝܘܚ ܠܒܬܪܐ. ܒܘܩܪܝ ܝܠܗ ܩܡܘ ܝܘܚ ܠܒܬܪܐ؟ ܡܢܝ ܝܠܗ ܣܒܒ؟ ܫܩܠܬܐ ܕܗܩܘܬܐ ܕܝܘܟ ܓܘ ܝܘܠܦܢܐ ܘܡܪܕܘܬܐ ܝܠܗ كافي؟ ܒܣ ܓܘ ܝܘܠܦܢܐ ܘܡܪܕܘܬܐ؟ ܠܐ ܚܙܘܬܘܢ أنه ܪ̈ܫܢܐ ܕܥܕܬܐ ܐܝܬܠܗܝ أيضا تقصير ܓܘ ܐܝܐ ܗܩܘܬܐ ܘܓܘ ܐܘܐ وضع، ܓܘ ܐܘܐ ܡܢܕܝ؟ ܦܚܠܬܐ ܝܘܢ ܨܘܬܚ ܟܡܐ ܥܕܢܐ ܒعربي ܝܠܗ ܬܘܢܝܬܝ. ܐܝܬܠܗܝ دور أساسي، ܐܝܬܠܗܝ تقصير ܪܒܐ ܓܘ ܐܘܐ مجال. ܝܢܐ ܒܠܝܓܐ ܓܘ غير ܡܢܕܝܢ̈ܐ ܘܫܒܝܩܐ ܥܡܐ ܓܘ ܥܣܩܘܬܐ. ܐܢ ܐܟܐ ܘܐܢ ܒܪܝܐ. ܓܘ ܐܬܪܐ ܕܝܢ. ܦܒܥܝܢ ܡܢ ܪܒܝ ܒܢܝܡܝܢ ܘܠܐ ܪܒܝܬܐ ܘܠܐ ܪܒܝ ܐܘܕܝܫܘ، ܚܕ ܡܢܗܪܬܐ ܓܘ ܐܘܐ مجال، ܡܐ ܥܒܕܚ؟ ܐܝܐ رابطة الكتاب والأدباء، ܓܘܫܡܐ ܕܣܦܪ̈ܐ ܐܬܘܪ̈ܝܐ، ܡܘܕܝ ܝܠܗ دور ܕܝܗ؟ هل هو كافي أنه ܐܚܬܘܢ ܛܒܥܘܬܘܢ ܐܢܝ كتب ܒܣ؟ هل تنشر بعض المقالات الأساسية في الفيسبوك أو أماكن أخرى؟ لأنه تصل للناس. ܡܛܝ ܠܐܢܫ̈ܐ ܒܘܫ ܪܒܐ ܡܢ ܟܬܒ̈ܐ ܕܝܬܘܢ ܒܛܒܥܐ. ܐܘܐ ܟܬܒܐ ܐܝܡܢ ܛܒܥܬ ܙܐ ܨܪܦܬ ܐܠܗ، ܘܠܐ ܕܝܠܗ ܛܝܡܢܐ، ܪܒܐ ܛܝܡܢܐ ܝܠܗ، ܒܣ مشكلة ܐܢܫ̈ܐ ܠܐ ܙܒܢܝ ܠܗ. ܐܢܫ̈ܐ ܓܝܠܝ ܒܬܪ ܐܕܝܘܡ ܝܘܡܐ ܡܐ بدلة ܒܙܒܢ، ܡܐ تكرم حذاء ܒܙܒܢ، ܡܐ نوعية، ܡܐ موديل. ܐܡܐ ܟܬܒܐ ܝܠܗ في عداد الأموات. ܦܒܥܝ ܐܢܫ̈ܐ ܕܝܢܐ خاصة ܓܘ ܠܘܕܪ، ܒܥܝ ܚܕ ܡܢܕܝ ܕܡܛܐ ܛܠܗ ܝܥܢܝ. إما ܓܘ إذاعة ܘܓܘ فيسبوك ܘܠܐ online ܘܠܐ أي طريقة. ܒܣܝܡܐ ܪܒܐ. ܐܚܢܢ ܝܕܥܚ ܢܝܫܐ ܕܒܪܢܫܐ، ܕܐܟܝ ܐܡܪܝ، هدف الإنسان تحقيق السعادة. ܐܝܬ ܪܒܐ، ܝܥܢܝ، ܡܫܡܛܐ ܒܗܘ ܡܢܕܝ، ܐܢ ܠܝܬ ܠܗܘܢ ܥܘܡܩܐ ܒܬܚܡܢܬܝܗܝ، ܝܪܫܝ ܚܕܘܬܝܗܝ ܒܠܘܫܬܐ ܝܠܗ، ܝܢ ܒܢܐ ܠܗ ܩܨܪܐ ܬܠܬܐ ܛܒܩ̈ܐ، ܝܢ ܐܬܘ ܠܗ ܛܢܒܠ آخر موديل. ܠܐ. ܚܫܘܬܝ، ܘܐܘܐ ܡܢܕܝ ܝܕܥܚ ܠܗ ܡܢ ܥܕܢܐ ܓܠܓܡܫ، ܕܗܘ ܝܘܡܐ ܐܚܪܢܐ ܪܒܝ ܗܡܙܡ ܠܗ ܒܘܬ ܓܠܓܡܫ. ܝܥܢܝ ܓܠܓܡܫ ܡܨܚ ܐܡܪܚ ܡܠܟܐ ܝܗܘܐ، ܘܕܐܟܝ ܕܐܡܝܪܗ ܪܒܝܬܐ ܬܪܝ ܣܗܡ̈ܐ ܡܢܗ ܐܠܗܐ ܝܗܘܐ، ܒܣ ܠܐ ܡܛܐ ܠܗ ܚܕ ܕܪܓܐ ܕقناعة ܫܒܘܩ ܐܡܪܚ ܒܚܝ̈ܐ. ܗܡܫܐ ܛܘܝܐ ܝܠܗ الخلود. خلود ܝܥܢܝ ܒܪܢܫܐ، خلود ܐܢ ܡܨܚ ܐܡܪܚ طرق، ܝܥܢܝ ܚܕ ܐܘܪܚܐ ܕܡܛܝܬܐ ܕسعادة، ܝܥܢܝ السعادة الأبدية. ܐܚܢܢ ܟܟܪܣܛܝܢܐ ܝܕܥܚ ܗܘ ܡܫܝܚܐ ܐܘܪܚܐ ܕܐܟܝ ܐܡܪܝ ܢܝܠ الحياة الأبدية، ܡܛܚ الخلود، ܒܐܢܓܠܝܙܝ ܐܡܪܝ eternity. لكن ܐܢ ܐܝܡܢ ܚܝ̈ܐ ܐܒܕܝܢܝ̈ܐ ܕܠܐ ܐܢ ܐܪܥܢܝ̈ܐ، ܒܣ ܟܐ ܐܚܢܝ ܒܚܝܐ ܝܢܐ ܚܝ̈ܐ ܐܪܥܢܝ̈ܐ، ܕܐܟܝ ܝܠܗ ܚܕܘܬܢ؟ ܚܕܘܬܢ ܒܠܒܫܬܐ ܕܐܢܬ ܒܐܡܪܐ؟ ܠܐ ܢܚܫܒ. ܠܒܫܬܐ ܕܘܙ ܚܕ ܝܘܡܐ ܡܚܕܝܐ ܠܝ، ܒܣ ܠܐ ܟܠ ܚܝ̈ܝ ܡܚܕܝܐ ܠܝ. ܦܚܫܒܬܝ ܐܚܢܝ ܣܢܝܩܐ ܐܚܢܢ ܠܐ ܒܪܝ ܐܚܢܝ ܕܪܚ ܠܘܡܐ ܠܦܠܢ ܦܠܢ. ܕܐܟܝ ܐܡܝܪܗ ܡܪܝ ܦܛܪܘܣ ܘܐܢܬ ܫܡܫܐ، ܐܚܢܝ ܫܒܘܩ ܗܘܚ ܨܦܝܝ، ܩܕ ܗܘ ܚܕ ܡܬܐ ܛܒܐ ܩܐ ܐܢܫ̈ܐ ܐܚܪ̈ܢܐ ܕܝܠܦܝ ܡܢܢ ܗܢܝ ܗܘܝ ܒܘܫ ܨܦܝܝ ܡܢܢ. ܒܣ ܐܢܐ ܒܣ ܪܦܢ ܠܘܡܐ ܠܦܠܢ ܘܦܠܢ، ܠܐ، ܠܐ ܥܒܕܝ ܚܕ ܡܢܕܝ. مع الأسف، ܒܐܢܝ ܫܢ̈ܐ ܐܚܪ̈ܝܐ، ܒܬܪ 2003، ܐܢܐ ܠܝܬ ܠܝ علاقة ܒܗܝܟ ܚܕ، ܐܝܬ ܠܝ علاقة ܒܓܢܝ ܘܒܐܢܝ ܐܢܫ̈ܐ ܕܚܒܛܢ ܒܝܗ. ܐܚܢܝ ܦܠܢ ܪܒܐ جدالات، ܐܢܝ جدالات ܠܐ ܩܡ ܡܡܛܝ ܠܢ نتيجة. ܦܕܐܟܝ ܕܐܡܪܬ ܚܕ إمام ܠܐ ܒܥܝܢ ܬܚܪܝ ܫܡܗ ܘܟܬܝܒܐ ܝܘܢ ܚܕ ܓܗܐ ܒܘܬ ܕܝܗ، إذا أراد الله سوءا بقوم منعهم الجدل ومنع عنهم العمل. ܦܐܚܢܝ ܒܣ ܢܦܠܚ ܒܬܪ جدل ܘܠܐ ܦܠܚܚ ܕܘܟܬܐ، ܒܣ ܗܘ ܟܬܝܒܐ ܦܠܢ ܗܕܟܐ ܥܒܕ ܠܗ، ܦܠܢ ܗܕܟܐ ܥܒܕ ܠܗ، ܠܐ، ܠܐ ܚܫܒ، ܗܪ ܦܠܚ ܠܒܬܪܐ. ܒܣ ܟܠ ܚܕ ܕܘܟܬܐ ܦܠܚ ܘܪܓܫ ܛܝܡܐ ܕܒܚܬܐ ܕܓܢܐ، ܕܒܚܬܐ ܕܓܢܐ، ܝܥܢܝ ܕܐܟܝ ܐܢ ܓܘ ܗܡܙܡܚ ܟܥܕܬܐ، كخدمة، ܗܝ ܥܕܢܐ ܡܚܙܝܚ ܚܕ ܛܥܘܢܬܐ ܩܐ ܐܢܫ̈ܐ ܕܝܢ، ܒܝܢ ܕܒܚܬܐ ܕܓܢܐ ܛܝܡܢܬܐ ܝܠܗ، ܐܢ ܠܐ ܗܘܐ ܪܓܫܢ ܐܢܝܘܬܐ ܒܣ مصلحة خاصة ܕܓܢܝ. ܦܐܚܢܝ صراحة ܟܐܘܡܬܐ ܣܢܝܩܐ ܝܘܚ ܕܒܚܬܐ ܕܓܢܐ ܘܣܢܝܩܐ ܝܘܚ ܦܘܠܚܢܐ، ܠܐ جدال. ܦܘܠܚܢܐ، ܛܥܘܢܬܐ ܕܦܘܠܚܢܐ ܐܢ ܡܚܙܝܐ ܐܘܪܚܐ ܒܬ ܗܘܝܐ ܡܢܗܪܬܐ ܩܐ ܒܢܘܢ̈ܐ ܕܐܘܡܬܐ ܕܝܢ، ܒܬ ܐܘܪܚܐ ܓܘܓܚ ܗܘܝܐ ܚܕ، ܐܝ ܐܘܪܚܐ ܚܕ خدمة ܩܐ مصلحة عامة ܕܝܢ، ܠܐ ܩܐ مصلحة ܕܝܝ شخصية. ܘܠܐ ܒܥܝܚ ܐܘܪܚ مثلا ܕܐܟܝ ܐܡܪܝ ܡܢܕܪܫ ܕܪܚ ܠܗ والله ܐܘܡܬܐ، ܥܕܬܐ ܝܠܗ سبب، ܝܢ ܦܠܢ ܝܠܗ سبب، ܠܐ، ܠܐ ܐܡܪܢ ܠܘܟ. ܐܚܢܝ ܗܡ ܐܝܬ ܛܥܐ ܥܡܝܐ ܩܐ مثلا ܥܡ ܐܝܩܪܝ ܩܐ ܐܢܫ̈ܐ ܕܥܕܬܐ. ܐܢܐ ܪܒܝ ܩܫܐ، ܐܢ ܢܦܠܢ ܒܬܪܗ ܟܐ ܛܥܐ ܥܡܝܐ ܘܠܐ ܗܘܢ ܦܪܡܝܢܐ، طبعا ܢܦܠܢ ܒܬܪ غلطة ܕܝܗ، ܠܐ ܒܪܢܫܐ معصوم ܕܐܟܝ ܕܐܡܪ ܥܪܒܝܐ من الغلط. ܟܠܢ ܐܝܬܠܢ غلطة. لكن ܐܚܢܝ ܣܢܝܩܐ ܝܘܚ ܟܫܘܬܐܣ̈ܐ ܕܝܢ، ܡܢܗܪܚ ܠܗ ܒܢܘܢ̈ܐ ܕܐܘܡܬܐ ܕܝܢ، ܩܕ ܝܕܥܝ غلطة ܕܝܝ، ܝܢ غلطة ܕܪܒܝ ܩܫܐ ܘܠܐ ܡܝܩܪܝ ܩܐ ܠܗ ܚܣ ܡܢܗ، ܝܢ ܐܝܬܠܗ ܐܘܪܚܐ ܐܝܬܠܗ ܨܦܝܝ ܩܐܠܝ، ܝܢ ܩܐ ܕܐܘܢ، ܘܡܨܢ ܓܘܓ ܒܐܘܪܚܐ ܕܘܙ. ܦܡܢܗܪܬܢ ܟܠܝܬܐ ܝܠܗ ܝܘܠܦܢܢ، ܘܟܠܝܬܐ ܝܠܗ ܡܪܕܘܬܢ. ܕܐܟܝ ܕܐܡܪܝ، ܐܝ ܝܠܗ ܫܡܠܐ ܕܝܢ ܡܚܙܝܐ ܝܠܗ ܐܘܪܚܐ. ܦܡܢ ܗܕܟ ܚܙܝܐ ܝܘܚ ܒܢܘܢ̈ܐ ܕܝܢ، مع الأسف، ܢܦܠܐ ܝܢܐ ܒܠܒܫܬܐ، ܢܦܠܐ ܝܢܐ ܒܪܒܘܣܡܐ، ܠܐ ܩܐܠܘܟ ܐܢܐ ܐܚܢܝ ܚܕܝܐ ܒܗܘ ܡܢܝܢܐ ܕܝܬܘܢ ܐܬܝܐ ܠܐܟܐ، ܒܣ ܐܢܐ أكيد ܐܚܢܝ ܝܕܥܚ ܠܗ ܟܠܢ ܗܘ ܚܕ ܙܡܪܐ ܐܬܝܐ ܠܐܟܐ ܝܩܐ ܥܠ ܡܠܝܐ ܩܐ ܒܢܘܢ̈ܐ ܕܝܢ. ܐܟܐ ܡܢܕܝ طبيعي، ܟܠ ܡܠܬ، ܠܐ ܒܣ ܐܚܢܢ ܟܡܠܬ ܕܝܢ. والله ܝܕܥܢ ܐܝܬܠܗ ܪܒܝ ܥܒܕܝܫܘܥ ܚܕ ܓܘ ܐܚܪܢܐ. ܪܒܝ، ܒܣ ܝܠܗ. ܫܡܫܐ ܐܡܪܘܟ ܩܡܘܕܝ ܝܠܗ ܐܘܡܬܢ ܠܒܬܪܐ، ܚܫܒܢ، ܝܥܢܝ ܡܙܠܬܐ ܕܟܠ ܐܘܡܬܐ، ܝܥܢܝ ܟܠ ܥܡܐ ܕܒܥܐ ܗܘܐ ܠܩܕܡܐ، ܗܘܐ ܓܘ ܕܐܢ ܕܪܓܐ ܥܠܝܐ، ܝܥܢܝ ܫܘܡܗܐ ܘܫܡܐ، ܓܪܓ ܗܘܐ ܠܗ ܚܕ ܕܪܓܐ ܝܘܠܦܢܝܐ ܘܡܪܕܘܬܢܝܐ ܚܝܠܢܐ. ܝܘܠܦܢܐ ܠܐ ܝܠܗ ܐܚܟܝ ܫܩܠܬܐ ܕܣܗܕܘܬܐ، ܝܢ شهادات. ܝܥܢܝ ܦܝܫܝ ܬܠܝܐ ܠܓܘܕܐ، ܐܢܐ ܐܝܬܠܝ ماجستير ܘܐܢܐ ܐܝܬܠܝ دكتوراه ܘܐܢܐ ܐܝܬܠܝ ܗܕܟܐ. ܦܘܠܚܢܐ ܒܬܪ ܕܗܝ ܣܗܕܘܬܐ، ܝܥܢܝ ܡܦܠܚܬܐ ܕܗܝ ܣܗܕܘܬܐ ܕܗܘ ܝܘܠܦܢܐ ܒܕܐܗܐ ܐܘܪܚܐ ܬܪܝܨܬܐ، ܐܝܢܝ ܝܠܗ ܡܬܬܐ ܕܩܕܪܐ ܘܐܝܩܪܐ ܕܠܐ ܦܪܨܘܦܐ ܒܓܢܗ ܩܕܡܝܐ ܘܗܪ ܗܕܟ ܕܠܐ ܐܢܫ̈ܐ ܕܝܗ ܘܚܕܪ̈ܘܢܐ ܕܝܗ، ܓܘ ܐܝܐ، ܝܥܢܝ ܓܘ ܟܢܘܫܝܐ ܟܠܗ. ܟܠܗ ܐܡܘܬ̈ܐ ܕܕܘܢܝܐ ܕܝܠܗ ܦܠܝܛܐ ܫܡܗ̈ܐ، ܝܥܢܝ ܐܝܬܢ ܐܢܫ̈ܐ ܡܫܡܗ̈ܐ ܓܘܗ ܒܝܘܠܦܢܐ، ܒܡܪܕܘܬܐ، ܒܡܢܕܝܢ̈ܐ ܕܝܠܗ ܥܒܝܕܐ ܠܗ، ܥܒܕܐ ܕܝܠܗ ܦܠܝܚܐ ܠܗ ܬܡܐ. ܟܠ ܥܒܕܐ ܐܢ ܠܐ ܗܘܝ ܝܘܠܦܢܐ ܒܬܪ ܕܝܗ، ܠܐ ܐܬܐ، ܝܥܢܝ، ܒܕܗܘ ܕܪܓܐ ܛܝܡܢܐ ܕܝܠܗ ܚܫܝܚܐ. ܝܥܢܝ ܝܘܠܦܢܐ ܝܠܗ ܡܨܚ ܐܡܪܚ ܗܘ ܓܓܠܐ، ܝܥܢܝ ܗܝ عجلة ܕܡܓܘܓ ܠܗ ܦܘܠܚܢܐ ܕܐܢܫܐ ܠܩܕܡܐ ܒܐܘܪܚܐ ܬܪܝܨܬܐ. ܠܗܕܟ ܐܚܢܢ، ܝܥܢܝ ܗܘ ܝܘܠܦܢܐ ܕܝܘܚ ܡܪܐ ܠܗ ܐܬܝ ܕܘܣ ܪܒܐ ܐܕܝܘܡ، ܒܐܘܐ ܙܒܢܐ ܕܐܕܝܘܡ، ܒܐܝܐ تكنولوجيا ܕܐܝܬܢ، Facebook ܘwebsites ܘܐܢܐ ܡܢܕܝܢ̈ܐ، ܟܠܗ ܕܠܐ ܦܪܣܬܐ ܕܐܢܐ ܡܢܕܝܢ̈ܐ، ܪܒܐ ܕܘܣ ܝܘܬ ܒܘܫ ܡܛܝܢܐ ܝܠܗ ܓܠܕܐ، ܐܝܢܐ ܐܝܬ ܐܘܪܚܐ ܡܢ ܐܘܪܚܐ. ܝܥܢܝ ܐܕܝܐ ܐܚܢܝ ܝܘܚ ܬܝܒܐ ܡܨܘܘܬܐ، ܨܘܬܐ، ܝܥܢܝ ܫܒܘܩ ܠܐ ܗܘܝܐ ܡܣܘܓܠܬܐ ܠrecorder ܝܢ ܚܕ ܡܢܕܝ ܗܕܟܐ. ܕܐܡܪܢ ܨܘܬܐ ܗܕܝܐ ܒܫܡܥܝܬܘܢ ܠܗ ܘܒܬ ܚܙܝܬܘܢ، ܝܥܢܝ ܡܦܚܠܬܐ ܠܗ، ܝܥܢܝ ܐܝܩܪܐ ܝܠܗ ܟܠܘܟܘܢ ܠܐ ܐܚܬܘܢ ܐܝܟ ܦܪܨܘܦܐ ܠܐܟܐ ܐܝܟܐ ܕܗܘܝܐ. ܨܘܬܐ ܦܝܫܐ ܐܡܝܪܬܐ ܒܕܗܘ ܦܨܠܐ ܙܒܢܢܬܐ ܝܠܗ. ܝܥܢܝ ܦܠܛ ܚܕ ܡܚܡ ܡܢܫܐ ܠܗ. ܐܝܢܐ ܐܢ ܦܝܫܐ ܟܬܝܒܬܐ ܠܘܪܩܐ، ܘܐܘܐ ܘܪܩܐ ܘܐܘܐ ܟܬܒܐ ܦܝܫ ܡܘܬܒܐ ܓܘ ܒܝܬ ܐܪ̈ܟܐ، ܕܠܐ ܙܒܢܐ ܕܙܒܢ̈ܐ، ܕܠܐ ܡܘܕܝ ܝܠܗ ܐܝܩܪܐ ܕܐܘܡܬܐ ܐܬܘܪܝܬܐ ܗܠ ܐܕܝܘܡ ܦܝܫܐ؟ ܣܒܒ ܐܫܘܪܒܢܝܦܠ. ܐܫܘܪܒܢܝܦܠ ܡܘܕܝ ܗܘܐ ܥܒܝܕܐ؟ ܫܒܘܩ ܡܢ ܡܠܟ̈ܐ ܐܚܪ̈ܢܐ ܟܠ ܚܕ ܐܝܬ ܠܗ ܥܒܕܐ ܕܓܢܗ ܕܝܗ ܬܙܐ، ܐܝܢܐ ܐܫܘܪܒܢܝܦܠ ܐܝܬ ܗܘܐ ܠܗ ܒܝܬ ܐܪ̈ܟܐ، ܘܒܝܬ ܐܪ̈ܟܐ ܕܝܗ ܛܝܡܢܬܐ ܐܝ ܝܠܗ ܫܒܝܩܬܐ، ܝܥܢܝ ܕܘܢܝܐ ܟܠܗ ܡܘܕܝܐ ܒܚܝܠܐ ܕܐܝܐ ܐܘܡܬܐ ܡܘܕܝ ܗܘܐ ܘܡܘܕܝ ܕܝܠܗ ܘܗܠ ܐܕܝܘܡ ܝܘܡܐ. ܠܐ ܝܠܗ ܗܕܟ ܚܡܘܪܒܝ. ܝܥܢܝ ܐܢ ܐܬܚ ܐܝ ܡܫܠܬܐ ܕܝܠܗ ܥܒܝܕܐ ܠܗ، ܠܐ ܡܢܕܝ ܕܗܘܐ ܟܬܝܒܐ ܓܘܗ ܕܝܗ ܕܝܠܗ ܗܠ ܐܕܝܘܡ ܝܘܡܐ ܡܛܘܒܩܐ ܡܢ ܕܐܢ ܩܢܘܢ̈ܐ ܘܐܢܐ ܡܢܕܝܢ̈ܐ. ܠܗܕܟ ܐܚܢܝ ܪܒܐ ܕܘܣ ܝܘܬ ܓܘ ܥܝܢܐ ܕܪܒܐ ܡܢ ܥܠܝܡ̈ܐ، ܝܥܢܝ ܒܙܘܕܐ ܕܐܡܪܚ ܐܢܐ ܥܠܝܡ̈ܐ ܘܥܠܝܡܬ̈ܐ ܕܐܕܝܘܡ ܝܘܡܐ ܕܝܠܗ ܙܠܐ ܒܬܪ ܕܐܢܐ ܡܢܕܝܢ̈ܐ ܬܟܢܝܩܝ̈ܐ ܡܐܟ ܕܐܡܪܚ، ܒܘܫ ܣܢܝܐ ܝܠܗ ܛܠܥ ܠܗ ܣܒܒ ܙܒܢܐ ܗܕܟܐ ܝܠܗ ܒܓܘܓܐ. ܐܝܢܐ ܓܪܓ ܡܦܪܡܚ ܠܗ ܐܝܬ ܐܘܪ̈ܚܬܐ ܒܘܫ ܛܝܡܢ̈ܐ ܝܠܗ ܩܕ ܐܗܐ ܡܢܕܝ ܦܝܫ ܒܐܘܪܚܐ ܕܟܬܒ̈ܐ ܘܟܪ̈ܟܐ ܩܐ ܡܚܡܬܐ. ܡܚܡܬܐ ܕܗܘ ܡܢܕܝ ܕܠܐ ܕܪܐ ܕܪܐ ܕܝܠܗ ܒܐܬܝܐ. ܠܐ ܗܘܝܐ ܐܕܝܘܡ ܐܢܐ ܕܐܡܪܢ ܐܝܐ ܨܘܬܐ ܒܬ ܐܙܠ. ܝܥܢܝ ܡܕܟܪܢ ܚܕ ܡܢܕܝ، ܚܕ ܟܬܒܐ ܐܚܪܝܐ، ܝܥܢܝ ܩܡ ܕܐܬܚ ܗܘܐ ܠܗ ܦܠܝܛܐ، ܩܡ، ܝܥܢܝ ܪܒܝ ܥܒܕܝܫܘܥ ܡܦܠܛܐ ܠܗ ܬܚܘܬ ܫܡܐ ܕܡܢܝܘܚܐ ܕܫܘܒܚܐ ܕܥܕܬܐ ܕܡܕܢܚܐ. ܚܕ ܟܬܒܐ ܪܒܐ ܒܣܝܡܐ ܘܛܝܡܢܐ ܝܠܗ، ܥܒܝܕ ܗܘܐ ܠܢ ܝܘܡܐ ܕܥܪܘܒܬܐ ܩܡ ܕܐܬܚ ܗܘܐ ܠܐܟܐ ܚܕ ܚܘܦܛܐ ܕܓܘܫܡܐ ܕܣܦܪ̈ܐ ܐܬܘܪ̈ܝܐ ܠتوقيع، ܝܥܢܝ ܪܡܐ ܐܝܕܐ ܕܗܘ ܟܬܒܐ ܕܝܗܘܐ ܦܠܝܛܐ ܚܕܬܐ. ܦܫܡ ܠܗ ܪܒܝ ܥܒܕܝܫܘܥ ܩܕ ܐܘܐ ܟܬܒܐ ܙܘܕܐ ܠܐ ܡܦܬܘܬܐ ܝܠܗ، ܐܡܝܪܗ ܚܕ ܦܬܓܡܐ ܡܘܢܫܐ ܠܝ ܕܟܬܒܢ ܠܗ ܓܘܗ. ܘܗܠ ܐܕܝܘܡ ܝܘܡܐ ܟܠ ܝܘܡ ܗܘܠܗ ܒܬܟܪܐ ܠܗ ܐܝܐ ܩܨܬ ܘܡܘܕܟܪܐ ܠܗ ܓܘ ܕܗܝ ܥܕܢܐ ܬܡܐ. ܕܠܐ ܡܘ، ܝܥܢܝ ܐܚܢܝ ܩܡ ܐܡܪ ܐܢܐ ܫܡܝܥܐ ܠܝ ܘܪܒܐ ܐܢܫ̈ܐ ܕܗܘܐ ܝܬܝܒܐ ܩܡ ܫܡܥܝ ܠܗ، ܐܝܢܐ ܠܐ ܦܝܫ ܠܗ ܟܬܝܒܬܐ ܬܡܐ. ܝܥܢܝ ܐܚܢܢ ܟܠܢ ܐܙܢܚ ܐܢ ܕܐܬܝ ܡܒܬܪ ܡܢܢ ܐܢ ܗܘ ܟܬܒܐ ܦܝܫܐ ܝܠܗ ܩܪܝ ܠܗ، ܗܘ ܦܬܓܡܐ ܟܡܐ ܐܢܢܩܝܐ ܝܠܗ، ܠܐ ܝܠܗ ܟܬܝܒܐ ܓܘܗ، ܠܐ ܝܕܥܝ ܠܗ. ܠܐ ܝܕܥܝ ܠܗ. ܐܢܐ ܠܐܟܐ، ܝܥܢܝ ܐܟܐ ܒܐܡܪܐ، ܐܝܓܗ ܕܐܡܪܚ ܟܬܒ̈ܐ، ܐܘ ܕܘܙ ܐܝܬܢ ܐܘܪ̈ܚܬܐ ܦܪ̈ܝܫܐ ܦܪ̈ܝܫܐ، ܝܥܢܝ ܠܐ ܝܘܚ ܡܩܨܪܐ، ܝܥܢܝ ܐܢ ܪܒܝ ܥܒܕܝܫܘܥ، ܝܢ ܐܢܐ، ܝܢ ܐܚܪ̈ܢܐ، ܐܝܬܢ ܓܘ Facebook ܦܪ̈ܝܣܐ، ܡܐܟ ܕܐܡܪܬ، ܡܠܘܐ̈ܐ ܛܝܡܢ̈ܐ، ܐܝܬ ܠܗ ܡܥܒܕܢܘܬܐ ܓܘ ܙܒܢܢܝܬܐ ܒܕܗܘ ܓܕܫܐ ܕܝܠܗ ܒܗܘܝܐ ܒܗܝ ܥܕܢܐ، ܝܥܢܝ ܣܢܝܩܬܐ ܝܠܗ ܕܡܛܐ ܩܐ ܟܠܗ ܐܢܫ̈ܐ ܒܟܠܗ ܕܘܟܢ̈ܐ ܒܟܬܒܐ ܝܠܗ. ܐܝܢܐ ܥܡ ܐܝܩܪܝ ܚܕ ܓܗܐ ܡܦܠܚܬܐ ܕܐܢ ܡܢܕܝܢ̈ܐ ܒܐܘܪ̈ܚܬܐ ܬܩܝܠܐ ܝܠܗ ܐܬܝܐ، ܠܐ ܝܠܗ ܐܬܝܐ ܒܐܘܪ̈ܚܬܐ ܒܣܝܡ̈ܐ. ܝܥܢܝ ܐܢ ܐܢܐ ܠܐ ܡܣܙܓܪܢ ܗܡܙܡܬܘܟ، ܟܠ ܣܢܝܘܬܐ ܘܦܫܝܛܘܬܐ ܒܟܬܒܢ ܗܘ ܡܢܕܝ ܕܠܐ ܡܝܩܪܢ ܐܝܩܪܘܟ ܐܝܟ ܒܪܢܫܐ ܩܕܡܝܐ ܘܒܗܝ ܓܗܐ ܐܝܟ ܚܕ ܐܢܫܐ ܟܝܚܐ ܠܓܢܘܟ ܘܝܠܝܦܐ ܘܒܟܬܒܐ ܚܕ ܡܢܕܝ ܕܝܘܬ ܡܗܘܡܢܐ ܐܒܗ ܕܝܗ. ܘܐܡܪܬ ܠܗ ܘܐܘܐ ܪܥܝܢܐ ܦܪܨܘܦܝܐ ܝܠܗ، ܝܥܢܝ ܐܢܐ ܐܝܓܗ ܕܬܢܝܢ ܚܕ ܡܢܕܝ ܒܬܢܝܢ ܠܗ ܡܢ ܚܝܠܝ ܐܢܐ ܐܝܟ ܕܝܘܢ ܒܚܫܒܐ ܠܗ، ܠܐ ܝܠܗ ܡܥܢܝܐ ܟܠܗ ܕܝܠܗ ܝܬܝܒܐ ܒܫܡܥܝ ܠܝ ܓܪܓ ܡܣܙܓܪܝ ܡܢܝ، ܝܢ ܩܒܠܝ ܠܗ ܗܘ ܡܢܕܝ ܕܝܠܗ ܒܐܡܪܐ. ܐܝܢܐ ܐܦ ܐܘܪܚܐ ܕܡܚܙܝܬܐ ܕܪܥܝܢܐ ܡܫܚܠܦܐ ܠܕܗܘ ܪܥܝܢܐ ܕܝܠܗ ܦܝܫܐ ܐܡܝܪܐ، ܓܪܓ ܗܘܐ ܒܚܕܐ ܐܘܪܚܐ ܝܘܠܦܢܝܬܐ، ܒܚܕܐ ܐܘܪܚܐ ܡܪܕܢܬܐ. ܐܚܢܢ، ܝܥܢܝ، ܓܘ ܕܐܝܐ ܐܘܪܚܐ ܠܐ ܝܘܚ ܒܓܘܓܐ ܕܐܝܐ، ܝܥܢܝ، ܒܕܗܘ ܦܨܠܐ ܕܘܙ. ܡܢ ܗܕܟ، ܝܥܢܝ، ܚܪܒܐ ܝܠܗ، ܝܢ ܒܨܪܐ ܝܠܗ ܛܝܡܐ ܕܗܘ ܡܢܕܝ ܕܝܠܗ ܒܐܙܠܐ. ܐܝܐ ܡܢ ܚܕ ܓܒܐ. ܡܢ ܚܕ ܓܒܐ ܐܚܪܢܐ، ܐܝܟ ܓܘܫܡܐ ܕܣܦܪ̈ܐ ܐܬܘܪ̈ܝܐ، ܐܚܢܝ ܝܘܚ ܚܕ ܓܘܫܡܐ ܫܪܝܐ. ܝܥܢܝ ܠܐ ܝܘܚ ܐܣܝܪܐ ܠܐ ܒܓܒܐ ܘܠܐ ܒܥܕܬܐ، ܥܡ ܐܝܩܪܢ ܐܝܬ ܠܗ ܟܠܗ. ܝܥܢܝ ܡܢ ܝܘܡܐ ܩܕܡܝܐ ܓܘ ܫܡܐ ܕܣܦܪ̈ܐ ܐܬܘܪ̈ܝܐ ܐܝܬ ܠܗ ܚܕܐ ܐܘܪܚܐ ܘܪܒܐ ܓܗ̈ܐ ܐܡܪܢܗ، ܚܕܐ ܐܘܪܚܐ ܕܪܣܬ ܘܚܫܝܚܬܐ ܘܟܠܗ ܒܚܕ ܫܘܝܐ ܝܢܐ. ما بين ܕܐܝܐ ܥܕܬܐ ܝܢ ܕܐܝܐ ܥܕܬܐ، ما بين ܕܐܘܐ ܓܒܐ ܝܢ ܐܘܐ ܓܒܐ. ܟܣ ܟܠܝܗܝ ܐܙܠܚ، ܓܘ ܒܝܬܐ ܕܟܠܝܗܝ ܥܒܪܚ، ܡܢ ܐܦ ܚܕ ܠܝܬ ܠܢ ܕܪܩܘܒܠܝܘܬܐ. ܡܢ ܟܠܝܗܝ ܝܘܚ، ܐܝܢܐ ܡܢ ܐܦ ܚܕ ܠܐ ܝܘܚ. ܝܥܢܝ ܐܝܐ ܓܗܐ ܕܐܟܝ ܦܪܡܝܬܘܢ ܠܗ ܐܚܬܘܢ ܠܐ ܝܕܥܢ. ܡܢ ܟܠܝܗܝ ܝܘܚ، ܡܢ ܣܒܒ ܟܠܗ ܐܢܫܢ ܝܠܗ ܘܟܠܗ ܐܚܘܢܘ̈ܬܢ ܝܠܗ ܘܟܠܗ ܒܢܝ̈ ܬܡܢ ܝܠܗ ܘܟܠܗ ܐܢܫܢ ܝܠܗ. ܠܝܬ ܠܢ ܕܪܩܘܒܠܝܘܬܐ ܠܐܦ ܚܕ، ܐܝܢܐ ܡܢ ܐܦ ܚܕ ܠܐ ܝܘܚ، ܣܒܒ ܝܘܚ ܓܢܢ. ܢܛܝܪܚ ܠܐܘܐ ܡܢܕܝ، ܠܚܕ ܡܢܕܝ، ܠܚܕ ܢܝܫܐ، ܡܠܬܐ، ܝܢ ܡܢܕܝ ܕܦܐܫ ܐܡܝܪܐ، ܓܪܓ ܗܘܐ، ܝܥܢܝ ܕܠܐ ܟܠܗ ܚܕ. ܠܐ ܒܪܝܐ ܐܢܐ ܡܙܝܕܢ ܚܕ ܡܢܕܝ ܕܠܐ ܕܐܘܐ ܠܐܝܩܪܐ ܕܗܘ ܐܚܪܢܐ. ܐܘܐ ܝܠܗ ܢܝܫܢ ܓܘ ܕܐܘܐ ܓܘ ܫܡܐ ܕܣܦܪ̈ܐ ܐܬܘܪ̈ܝܐ. ܘܒܣܝܡܐ.